าพวกขึ้นด้วยเลยมีตาสู้สู้ยังขึ้นด้วยเลยลูกมีมีตาสู้ก็ตัวเราพวกเนี่ยชีวิตพี่ว่าเลยยี่ป้าสองลูรีไปเลยก็มีตาสู้ยี่ป้าสองไปก็ตัวยี่ที่สองลูรีจีไปจำมือเลยคุณเอาไปส่วนเนาะปูปีเต็มท่าเปียตัวเลยปนเนาะปูปีเนาะยี่นี่ปูนี่เปียตัวเลยยี่น้าสูรเชนเนี่ยสิ่งไหนเลยมาขอฟูแต่พี่ว่าก็ลงในกุศลเลยแต่พี่ว่าโหยังติดต่อเชิงมาเปียบปูปนเนาะคุณจะเชนอารมณ์อยู่ปูปีเชิงเปียตัวเลยคุณสูรเชนเอามามีตาสู้จะมาสาหร่ายเอาแต่ตัวบัวแต่เช่นน้องโบน้องไว้ส่วนยังซ่าน่าวแต่เราเลยไม่รู้ว่าเรามาหรืออยู่ทุกท่านเรามาซ่าว่าเราเปลี่ยวอยู่ไว้ค่ะคุณใส่นี่เลยจ้ะค่ะค่ะค่ะโบปัตมาโควิดมาไม่เปลี่ยวมีเชื้อโซบิโอออนไลน์อันนี้เปลี่ยวโบซ่าเปลี่ยวปอนอ่ะทีก้าโบรู้มีตาดูซ่าเปลี่ยวยาวเนี่ยออนไลน์อันนี้ยาวชาไปเลยคู่ชาร์ดีโควิดเลยเนี่ยยิงตัวไปสุดแล้วโอ้ยังเนี่ยลูกชิ้นเนี่ยลูกตะคุบอ่ะเนาะพี่อ่ะไม่มีด้วยเลยแต่แกอาต้องขอสายเนี่ยลูกชิ้นเนี่ยพี่อ่ะที่ไม่พี่มีเชียวซาบุเรลูเรียเลยโอ้ยังใจจ่าเลยพี่อ่ะกูเอออาพี่เนี่ยไม่สวยเลยเลยที่สายนี่เนี่ยพิเศษจริงจ้าปอนอ่ะไอ้ดอกบัวซาพี่อ่ะจูซาจีจริงนะปอนอ่ะซาพี่อ่ะกูนึกปัญญาเพียงที่จะช้าไปรู้พี่อ่ะมั้ยสีบัวลูกพี่ว่ามาจะใช้อลูกตะคู่ปอนเนาะอลูกตะคู่ปูนี่เนี่ยสับพี่รอเลิกจีจีเนี่ยกูกูรอคู่เฉยนี่รอยงจีมาเราเปลี่ยนอ่ะอดีตข้ารอกูอเมย์ไล่ยาวยงจีอ่ะปอนเนาะอเมย์ไล่ยาวบัวลงว่ายงจีมูเปลี่ยนไปสุดเลยอดีตข้าอเมย์ยังต่อรอข้าจ้ารอเลยอันนั้นจังบัวสายนี้โอ้สับพี่รอเลิกพี่มาบ้างปูดีลาเลยรอปูจะแล้วด้วยลิชินี่เปลี่ยนปูที่เนี่ยน่าละแสนเราตัวปูมันผิดผิดอ่ะเนาะลงมาป่ะฮะบัวมันลงว่ามันฉะตะอูอัจฉะเปี่ยวลงว่าไม่อ่ะอดิก็ไม่มีญมะเลยอ่ะတော့ဒီอัจฉะเปี่ยวဘိုင်းเนี่ยกิชินဘိုင်းเนี่ยปะทะပြီးသူတို့ก็တော့อู้ซี้อู้ส่องပြီးတော့ပေါ့เนาะတင်ပေးရမှာပေါ့เนาะកောင်းมาလေးတွေပါလေးဘัวကြတော့ဘူတက်တဲ့ဒီဘက်ကဟိုပေါ့เนาะจัญญาဘိုင်းဆိုင်ရာလေးတွေဘူတက်တဲ့ဘက်ကပဲဘัวปั่นโบยုံมาပဲอดิก็ฉะตะเปี่ยวตาจ้ะတော့ဘัวကိုကမသိဘူးအဲ့လိုစားပဲစားတတ်တာအကောင်းရင်ကောင်းတယ်မကောင်းရင်မကောင်းဘူးလို့ပဲအဲ့လိုပဲအကြံပေးတတ်တာဆိုတော့လေဟုတ်တင်ယူတော့ရှိရှင်တင်ဖို့ရှိလားမိမိတင်တင်တော့ဘာလို့ဘာသာပင်မဲနဲ့မပါတာဟုတ်တယ်ဘာလို့အကြောက်ပေါ့နော်ဘာသာမပါလဲပေးခေါအားပို့တယ်အလိုပေါ့အရင်တော့တော့မှရသေးလားလို့ကိုပိုင်ကိုလေးရန်ကုန်မှာစလင်းရပါဆိုကိုပိုင်ကိုချက်စားတာလေးတွေပေါ့နော်မမေကငငယ်ကလေးကသမီးတွေကိုသူကတင်ပေးတာအဲ့လိုငငယ်ကလေးကချက်တက်ပြုတ်တက်တယ်တကယ်ငငယ်တော့မန်လေးမှနေတော့ဆိုလို့ရှိရင်လည်းမမေတို့ဖေတို့ခီးသွားလို့ရှိရင်ဘัวကပဲငငယ်လေးတွေအတွက်ချက်ပြီးပြုတ်ပြီးလုပ်ပေးရတယ်အကုန်လုံးဟိုမိန်းကလေးတယောက်တက်အပ်တယ်ပေါ့နော်မိဖို့ချောင်းပိုင်းဆိုင်ရာအိမ်နွေးမှုဆိုင်ရာဘို့အကုန်လုံးတက်တယ်ဒါပေမဲ့နောက်ပိုင်းကျဟိုဒီဘက်တရုတ်ဆောင်ဘက်ကိုရောက်လာတဲ့အချိန်မှာဟိုပေါ့ကိုအလုတ်ကမအားတော့လေတကူးတကရဲ့အဲ့လိုအိမ်ရောက်လို့ရှိရင်ချက်စားပြုတ်စားမလုပ်ချင်တော့အရန်ပင်မန်းဝါးရည်တလားနောက်မှကျတော့အရေးသာခိုရင်းခိုရင်းနဲ့ချက်တော့နည်းနည်းမေ့ဝါးရည်တလားဘာတွေဘလို့ထမ်းမသိတော့သိပြောဒါပေမဲ့လေကိုကအရင်ကနေနည်းနည်းချက်တက်တဲ့အခန့်ရှိရဲဆိုတော့သင်တော့နည်းသင်လွယ်တဲ့တဲမှတော့ပါပါတယ်ဟုတ်အဲလေတော်တော်များပြောကြရဲဟိုပါပဲဖြစ်ဖြစ်အလုတ်တစ်ခုဖြစ်တဲ့အတွက်ဒါအရှုံးနဲ့အမျက်ပဲပေါ့နော်ဟိုအရန်အောင်မြင်ပြီးတော့ဟိုလောက်တာနဲ့မျက်မှာမဟုတ်ဘူးပေါ့เนาะဆဆချင်းမှာတော့တော်တော်လေးကိုဟိုဟိုဒီ brand တစ်ခုကိုတော်တော်ထီတောင်ရမယ်လीအဲ့အတွက်ဟိုအဲ့အရာတွေကိုလည်းဟိုတွေးထားပါတယ်အဲ့အရာတွေလည်းဟိုကိုကသာဟိုဘလောက်ကြီးကြီးယုံကြည်မှုရှိနေရှိတယ်ပေါ့เนาะဒါပေမဲ့အဲ့အရာတွေကိုလည်းကိုဒီတစ်ဖက်ကိုမှလည်းဘလို့ဖြစ်လာနိုင်တယ်ဆိုတာလည်းတွေးထားတယ်အဲ့အတွက်ဘလို့တွေပြင်ဆင်ကောင်းမလဲဘာတွေထပ်ပြီးလေ့လာရင်ကောင်းမလဲဆိုတာလည်းကိုတွေးရတွေးထားတာပေါ့เนาะအလုံးဝကြီးတော့ဟိုစာပီရနဲ့အရင်အောင်မြင်ပဲအားလုံးကဟိုထိမ့်မနိုင်တိမ့်နိုင်ရောက်ရမယ်လို့တော့လည်းမတွေးထားပါဘူးဟုတ်